ܒܢܝ̈ ܐܘܡܬܝ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܐ ܕܦܐ ܕܗܓܝܢܐ ܐܬܘܪܝܐ، ܝܘܢ ܓܘ ܡܕܝܢܬܐ ܕܫܝܟܓܘ، ܓܘ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ، ܘܐܝܩܪܝ ܪܒܐ ܓܘܪܐ ܝܠܗ ܩܕ ܝܬܝܒܐ ܝܘܢ ܠܐܟܐ ܡܢ ܚܕܟܡܐ ܒܢܝ̈ ܐܘܡܬܝ، ܓܘ ܕܐܗܐ ܫܘܬܦܘܬܐ ܝܩܝܪܬܐ، ܓܘ ܕܐܗܐ ܫܘܬܦܘܬܐ ܕܐܝܬ ܗܘܐ ܠܗ ܝܘܒܠܐ ܕ100 ܫܢ̈ܐ ܡܢ ܝܘܡܐ ܕܫܬܐܣܬܐ ܡܢ ܩܕܡ ܚܕܟܡܐ ܝܪ̈ܚܐ. ܘܐܕܝܘܡ ܝܠܗ ܝܘܡܐ ܕܥܪܘܒܬܐ 6 ܒܢܝܣܢ، ܘܥܡܝ ܝܠܗ ܩܕܡܐܝܬ ܡܝܩܪܐ ܐܕܘܪ ܢܕܪܫܐ، ܚܠܦ-ܡܕܒܪܢܐ ܕܫܘܬܦܘܬܐ. ܐܚܘܢܐ ܐܕܘܪ، ܐܝܩܪܐ ܪܒܐ ܓܘܪܐ ܝܠܗ، ܪܒܐ ܛܥܢܢܐ ܕܡܢܬܐ ܕܩܘܒܠ ܠܘܟܘܢ ܐܠܢ، ܡܚܙܘܝܬܘܢ ܠܗ ܐܝܩܪܐ ܕܐܬܚ ܠܐܟܐ ܘܬܦܩܚ ܒܝܘܟܘܢ. ܡܨܝܬܘܢ ܡܢ ܩܕܡ ܟܠ ܡܢܕܝ ܕܝܗܒܝܬܘܢ ܚܕܐ ܡܕܥܢܘܬܐ ܒܘܬ ܓܢܘܟܘܢ، ܡܢܝ ܝܬܘܢ، ܩܕ ܡܢ ܒܬܪ ܕܐܗܐ ܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܕܐܗܐ ܫܘܬܦܘܬܐ ܡܢ ܝܘܡܐ ܕܫܬܐܣܬܐ، ܗܠܒܬ ܕܐܗܐ ܡܕܥܢܘܬܐ ܩܕܡܬܐ ܡܢ ܝܘܡܐ ܕܫܬܐܣܬܐ ܗܠ ܐܕܝܘܡ ܝܘܡܐ. ܡܢܕܝ ܩܕܡܝܐ، ܐܚܬܘܢ ܗܘܝܬܘܢ ܒܣܝܡ̈ܐ ܕܝܬܘܢ ܐܬܝܐ ܟܠܗ ܐܝܐ ܐܘܪܚܐ ܡܢ ܣܘܝܕܢ ܠܬܦܩܐ ܒܝܢ، ܘܗܘܝܬܐ ܬܦܩܬܐ ܡܢ ܫܘܬܦܘܬܐ ܘܗܕܡܐ ܕܐܗܐ ܫܘܬܦܘܬܐ. ܫܡܝ ܝܠܗ ܐܕܘܪ ܢܕܪܫܐ، ܐܢܐ ܝܘܢ ܚܠܦ ܡܕܒܪܢܐ ܕܐܗܐ ܫܘܬܦܘܬܐ. ܗܠܒܬ ܐܝܐ ܫܘܬܦܘܬܐ ܫܘܬܐܣܬܐ ܝܠܗ ܩܕܡ 100 ܫܢ̈ܐ، 101 ܫܢܬܐ ܐܕܝܐ ܗܘܝܐ ܝܠܗ. ܘܐܚܢܢ ܩܕܡ ܚܕ ܚܡܫܐ ܝܪ̈ܚܐ، ܐܫܬܐ ܝܪ̈ܚܐ، ܥܒܝܕ ܠܢ ܙܘܝܚܐ ܕ100 ܫܢ̈ܐ ܫܬܐܣܬܐ ܕܐܗܐ ܫܘܬܦܘܬܐ. ܘܥܒܝܕܚ ܗܘܐ ܬܠܬܐ ܝܘܡܢ̈ܐ ܥܒܘܕܘܝܬ̈ܐ ܘܡܫܬܘܝܬ̈ܐ ܒܕܐܗܐ 100 ܫܢ̈ܐ ܫܬܐܣܬܐ ܕܐܗܐ ܫܘܬܦܘܬܐ. ܐܗܐ ܫܘܬܦܘܬܐ ܦܝܫܬܐ ܫܘܬܐܣܬܐ ܫܢܬܐ 1917، ܫܘܬܐܣܐ ܠܗܘܢ ܓܘܢܩ̈ܐ ܘܚܡܬ̈ܐ ܕܝܗܘܘ ܐܬܝܐ ܡܢ ܣܗܡܐ ܙܘܕܐ ܡܢ ܐܘܪܡܝ ܘܡܢ ܛܘܪ̈ܢܐ ܕܗܟܪ̈ܐ. ܘܢܝܫܐ ܕܝܗ ܝܗܘܐ ܡܓܕ ܩܐ ܗܝܪܬܐ ܕܐܢܫ̈ܐ ܕܝܗܘܘ ܒܐܬܝܐ ܒܕܢܕܢܬ̈ܐ ܡܢ ܐܬܪܐ، ܩܐ ܗܝܪܬܐ ܡܫܟܚܬܐ ܫܘܠܢ̈ܐ ܘܗܝܪܬܐ ܒܚܝܘܬܐ ܒܟܠ ܐܘܪܚܐ ܕܝܠܗ ܠܙܡ ܩܐ ܕܐܢܝ ܐܢܫ̈ܐ. ܘܡܓܕ ܥܒܝܕܐ ܝܢܐ ܚܕܐ ܚܠܡܬ ܪܒܐ ܓܢܒܪܬܐ ܩܐ ܒܢܝ̈ ܐܘܡܬܢ. ܐܚܟܝ ܒܥܝܢ ܡܕܥܝܢ، ܠܐ ܝܘܢ ܒܚܫܒܐ ܐܝܬ ܚܕܐ ܫܘܬܦܘܬܐ ܓܘ ܕܘܢܝܐ ܐܬܘܪܝܬܐ ܒܘܫ ܙܘܕܐ ܕܝܠܗ ܩܘܡܬܐ 100 ܫܢ̈ܐ. ܐܝܐ ܝܠܗ ܗܝ ܒܘܫ ܕܝܠܗ ܩܘܡܬܐ ܩܐ ܡܬܚܐ ܕܐܢܝ ܟܠܗ ܫܢ̈ܐ، 100 ܫܢ̈ܐ. ܐܘܦܢ ܢܘܟܪ̈ܝܐ ܒܠܟܐ ܠܐ ܚܙܝܬ ܪܒܐ ܫܘܬܦܘܝܬ̈ܐ ܝܢ ܟܠܒ̈ܐ ܕܝܢܐ ܦܝܫܐ ܩܐ ܡܬܚܐ ܕ100 ܫܢ̈ܐ. ܒܣܝܡܐ ܪܒܐ ܪܒܐ ܩܐ ܕܗܝ ܡܕܥܢܘܬܐ. ܘܡܘܕܥ ܠܘܟ ܡܢ ܫܘܪܝܐ ܝܗܘܐ ܩܐ ܥܘܕܪܢܐ ܘܗܝܪܬܐ ܕܐܢܝ ܥܪ̈ܘܩܐ، ܐܢܝ ܕܐܬܝ ܗܘܘ ܡܢ ܡܕܢܚܐ ܡܨܥܝܐ. ܐܝܢܐ ܐܕܝܘܡ ܝܘܡܐ، ܝܢ ܐܢܝ ܫܢ̈ܐ ܐܚܪ̈ܝܐ ܡܨܚ ܕܐܡܪܚ، ܡܘܕ ܥܒܕܘܬܐ، ܡܘܕ ܚܘܦܛܐ ܕܝܠܗ ܒܩܝܡܐ ܒܝܗ ܐܗܐ ܫܘܬܦܘܬܐ؟ ܐܚܢܢ ܐܝܬܠܢ ܪܒܐ ܚܘܪܙܐ ܒܣܝܡܐ، ܡܪܕܘܬܢܝܐ ܘܦܘܠܝܛܝܩܝܐ. ܘܟܠ ܐܢܫܐ ܕܝܠܗ ܥܒܝܕܐ ܚܠܡܬ ܩܐ ܕܐܗܐ ܐܘܡܬܐ، ܡܘܬܒܚ ܐܝܩܪܐ ܐܠܗ. ܥܒܝܕܘܚ ܡܢܘܦ ܕܝܪ، ܥܒܝܕܘܚ ܪܡܫܐ، ܘܗܘܝܐ ܝܢܐ ܐܝܐ ܕܘܟܬܐ ܗܘܝܬܐ ܝܠܗ ܡܠܝܬܐ ܐܢܫ̈ܐ، ܗܘܝܐ ܝܢܐ ܡܡܠܠܐ ܗܡܙܘܡܐ ܒܣ ܕܐܢܝ ܐܢܫ̈ܐ، ܪܒܐ ܐܢܫ̈ܐ ܝܕܝܥ̈ܐ، ܚܕ ܡܢܗ ܝܗܘܐ ܐܡܪܚ ܕܟܬܘܪ ܗܘܡܪ ܐܫܘܪܝܢ، ܕܟܬܘܪ ܪܘܠ، ܡܝܩܪܐ ܩܠܝܬܐ، ܪܘܒܪܬ ܩܠܝܬܐ، ܘܡܝܩܪܐ ܡܡܘ، ܐܘܦ ܗܘ ܝܠܗ ܓܘ ܣܘܝܕܢ ܚܝܐ. ܘܪܒܐ ܐܢܫ̈ܐ ܐܚܪ̈ܢܐ ܕܝܢܐ ܦܝܫܐ ܝܕܝܥ̈ܐ، ܐܚܢܢ ܥܒܝܕܚ ܩܐܠܝܗܝ ܠܐܟܐ. ܘܫܒܘܩ ܡܢ ܕܐܢܝ ܥܒܝܕܐ ܝܢܐ، ܥܒܝܕܚ ܦܪܘܓܪܡܐ ܕܕܟܬܘܪ̈ܐ، ܐܡܪܚ ܦܠܢ ܡܪܥܐ، ܝܗܒܐ ܝܢܐ ܚܕ ܢܘܗܪܐ ܒܣ ܕܐܗܐ ܡܪܥܐ، ܡܘܕܝ ܝܠܗ ܘܡܘ ܠܐ ܝܠܗ ܘܕܐܟܝ ܐܢܫܐ ܦܪܩ ܡܢܗ. ܟܠ ܐܢܫܐ ܕܝܠܗ ܐܝܟ ܕܝܢ ܒܐܡܪܐ ܚܫܝܚܐ ܠܐܝܩܪܐ، ܐܗܐ ܒܝܬܐ ܡܘܬܒܐ ܠܗ ܐܝܩܪܐ ܐܠܗ. ܗܘܝܬܘܢ ܒܣܝܡ̈ܐ ܪܒܐ، ܘܐܗܐ ܥܒܕܐ ܪܒܐ ܪܒܐ ܫܦܝܪܐ ܝܠܗ، ܘܐܗܐ ܡܢܕܝ ܪܒܐ ܡܚܕܝܢܐ ܝܠܗ. ܕܐܟܝ ܒܟܦܫܐ ܝܢܐ ܠܐܟܐ ܥܠܝܡ̈ܐ ܘܐܢܫ̈ܐ ܓܘܪ̈ܐ ܝܢ ܒܣ ܐܢܫ̈ܐ ܓܘܪ̈ܐ؟ ܐܚܢܢ ܐܝܬܠܢ ܚܕܐ ܒܨܘܪܘܬܐ ܓܘ ܐܬܘܪ̈ܝܐ ܩܕ ܥܠܝܡ̈ܐ ܠܐ ܝܢܐ ܫܪܘܟܐ ܒܪܒܐ ܕܘܟܢ̈ܐ. ܕܐܟܝ ܠܐܟܐ، ܝܥܢܝ، ܡܘܕܝ؟ ܐܘܐ ܡܢܕܝ ܕܐܡܪܘܟ ܝܠܗ ܕܘܙ. ܘܚܕ ܡܢܕܝ ܐܚܪܢܐ، ܐܝܐ ܥܕܢܐ ܐܢ ܫܢ̈ܐ ܩܕܡܝ̈ܐ، ܩܡ 35 ܫܢ̈ܐ، 40 ܫܢ̈ܐ، ܐܝܐ ܝܗܘܐ ܡܕܝܢܬܐ ܗܠ ܕܝܢ ܐܢܫ̈ܐ. ܝܥܢܝ ܕܘܟܬܐ ܠܝܬ ܗܘܐ ܩܕ ܐܢܫ̈ܐ ܐܬܝ ܗܘܘ ܐܬܘ ܘܠܕܢ. 200 ܐܢܫܐ، 250 ܐܢܫܐ ܝܗܘܐ ܓܘܗ. ܣܡܐ ܙܘܕܐ ܐܢ ܐܢܫ̈ܐ ܝܗܘܘ ܚܝܢ̈ܐ ܕܐܗܐ ܕܘܟܬܐ. ܟܠܗ ܦܘܪܦܣܠܗܘܢ ܚܫܠܗܘܢ ܕܘܟܢ̈ܐ ܪܚܩܐ، ܐܝܟ ܐܡܪܬ ܣܟܘܟܝ، ܝܢ Morton Grove، ܝܢ ܐܢ ܕܘܟܢ̈ܐ. ܒܨܘܪܐ ܐܢܫ̈ܐ ܐܝܬܠܢ ܚܝܢ̈ܐ ܕܐܗܐ ܕܘܟܬܐ. ܘܐܝܟ ܕܝܘܬ ܒܐܡܪܐ ܓܘܢܩ̈ܐ ܥܠܝܡ̈ܐ ܠܐ ܝܢ ܒܚܫܒܐ ܐܬܝ ܠܐܟܐ. ܣܒܒ ܐܢܝ ܝܕܥܬ ܗܘܝ ܒܠܝܓܐ ܡܢܕܝܢ̈ܐ ܐܚܪ̈ܢܐ، ܐܝܢܐ ܐܚܢܢ ܐܝܩܝܢ old timers. ܐܚܢܢ ܗܡܫܐ ܐܬܚ ܠܐܟܐ ܟܠ ܬܠܬܒܫܒܐ، ܟܠ ܝܘܡܐ ܕܥܪܘܒܬܐ، ܟܐ ܓܡܥܚ ܘܗܡܙܡܚ ܘܡܬܚ programs ܩܐ ܒܢܝ̈ ܐܘܡܬܢ. ܐܘܦܢ ܐܢܝ ܠܐ ܗܘܝ ܠܐܟܐ. ܝܥܢܝ ܬܪܝ ܝܘܡܢ̈ܐ ܓܘ ܫܒܬܐ. ܬܪܝ ܝܘܡܢ̈ܐ ܓܘ ܫܒܬܐ. ܝܘܡܐ ܕܡܐܡܪܘܟ ܬܠܬܒܫܒܐ. ܝܘܡܐ ܕܬܠܬܒܫܒܐ ܘܝܘܡܐ ܕܥܪܘܒܬܐ ܗܘܐ ܦܬܝܚܐ ܡܢ ܣܥܬ 7 ܗܠ ܣܥܬ 2. ܡܢ ܪܡܫܐ، ܒܪܡܫܐ ܐܢܐ ܗܘܐ ܦܬܝܚܬܐ. ܪܒܐ ܨܦܝܝ. ܒܣ ܗܝ ܥܕܢܐ ܕܝܘܬܘܢ ܡܬܘܝܐ ܩܕܪܐ ܩܐ ܐܢܫ̈ܐ، ܐܝܩܪܐ ܩܐ ܐܢܫ̈ܐ، ܒܐܘܪܚܐ ܕܡܡܠܠܐ، ܐܢܐ ܒܗܘܝܐ ܝܠܗ ܥܕܢܬܐ ܦܪܝܫܐ، ܠܐ ܝܘܡܢ̈ܐ ܦܪܝܫܐ. ܚܕܒܫܒܢ̈ܐ. ܚܕܒܫܒܢ̈ܐ، ܘܐܡܢܘܟ ܝܗܘܐ ܠܢ ܪܒܐ ܐܢܫ̈ܐ. ܐܘܦ ܐܝܐ hall ܪܒܐ ܓܗ̈ܐ ܗܘܝܬܐ ܐܢܫ̈ܐ، ܡܬܥܒܕܚ ܠܗ ܐܝܩܪܐ ܡܢ. ܘܐܡܝܪܘܟ، ܙܘܝܚܐ ܕܥܒܕ ܗܘܐ ܠܘܟܘܢ ܕ100 ܫܢ̈ܐ ܫܩܠ ܠܗ ܐܡܝܪܘܟ، ܐܡܝܪܘܟܘܢ ܬܠܬܐ ܝܘܡܢ̈ܐ. ܬܠܬܐ ܝܘܡܢ̈ܐ، ܗܐ. ܘܡܓܘܗ ܐܝܬ ܗܘܐ ܡܘܕܝ ܗܘܐ، ܫܒܘܩ ܡܢ ܡܫܬܘܬܐ، ܡܘܕܝ ܚܘܦܛܐ ܐܝܬ ܗܘܐ ܠܘܟܘܢ ܫܒܘܩ ܡܢ ܡܫܬܘܬܐ؟ ܠܐܟܐ ܥܒܕ ܠܢ ܚܕ ܛܘܠܬܐ. ܚܕ ܛܘܠܬܐ ܪܒܐ ܣܘܕܢܬܐ، ܐܝܟ ܕܝܘܢ ܒܐܡܪܐ ܐܝܬ ܗܘܐ ܠܢ ܒܘܫ ܙܘܕܐ ܡܢ 200 ܓܢܬ̈ܐ. ܛܘܠܬܐ ܕܒܝܡܐ، ܝܥܢܝ theater، ܛܘܠܬܐ ܕܒܝܡܐ. ܝܥܢܝ ܐܝܐ، ܗܐ، ܛܘܠܬܐ، ܐܚܪܢܐ ܛܘܠܬܐ ܐܝܐ دراما ܡܢܕܝ. ܗܐ، دراما، ܛܘܠܬܐ ܕܒܝܡܐ، ܗܐ. ܘܪܒܐ ܡܢܬܝܢܬܐ ܘܪܒܐ ܐܢܫ̈ܐ ܡܘܒܣܡܐ ܝܗܘܘ ܒܝܗ، ܣܒܒ ܗܕܟܐ ܥܒܘܕܝܬ̈ܐ ܠܝܬ، ܐܘܦ ܚܕ ܐܢܫܐ ܠܐ ܝܠܗ ܥܒܕܐ ܗܕܟܐ ܡܢܕܝܢ̈ܐ. ܪܒܐ ܒܨܝܪܐ ܝܢܐ، ܦܫܡܬܐ ܪܒܐ ܒܨܝܪܐ ܝܢܐ. ܘܡܕܟܪܘܟܘܢ ܩܕ ܬܪܝ ܙܡܪ̈ܐ ܫܘܪܟܐ ܝܢܐ ܓܘ ܕܐܗܐ ܙܘܝܚܐ، ܘܚܕܐ ܡܢܗ ܝܠܗ ܦܬܢ ܫܒܘ، ܘܗܘ ܙܡܪܐ ܐܚܪܢܐ ܝܠܗ ܠܙܪ ܡܠܟܘ. ܐܢܝ ܬܪܝ ܠܐܟܐ ܝܢܐ ܐܕܝܘܡ ܬܦܩ ܠܗ، ܐܝܢܐ ܒܥܕܢܐ ܓܘ ܚܕ ܪܡܫܐ ܐܝܬ ܗܘܐ ܠܢ ܪܒܐ ܪܒܐ ܙܡܪ̈ܐ. ܝܥܢܝ، ܐܝܬ ܗܘܐ ܠܢ ܙܡܪ̈ܐ ܗܪ ܟܡܐ ܓܢܬ̈ܐ ܥܡܗ ܐܝܬ ܗܘܐ ܠܢ. 12 ܓܢܬ̈ܐ. ܗܠ 12 ܙܡܪ̈ܐ. ܓܡܝܥܐ ܝܗܘܐ ܩܐ ܕܗܘ ܝܘܡܐ. ܐܚܟܝ ܐܕܝܘܡ ܬܦܩ ܠܗ ܐܢܝ ܬܪܝ ܙܡܪ̈ܐ ܠܐܟܐ ܝܢܐ. ܗܐ، ܐܕܝܘܡ ܬܦܩ ܠܗ ܩܕ ܠܐܟܐ ܝܢܐ. ܠܐܟܐ ܝܢܐ ܕܘܢܐ ܬܡܘ ܝܬܝܒܐ. ܐܝܢܐ ܒܥܕܢܐ ܝܗܘܐ ܓܘ ܕܗܝ ܡܫܬܘܬܐ ܐܘܦ ܐܢܝ ܒܙܡܪܐ، ܗܐ. ܒܚܝܠܐ ܕܐܠܗܐ ܒܬ ܬܦܩܚ ܒܝܗ، ܦܚܠܬܐ ܚܠܛ ܗܘܐ ܠܝ. ܣܒܒ ܦܬܢ ܫܒܘ ܙܡܝܪܬܐ ܝܠܗ ܓܘ ܚܠܘܠܐ ܕܝܝ. ܪܒܐ، ܘܠܐ ܚܙܝܐ ܚܕܐ ܕܝ ܡܢ ܕܗܝ ܓܗܐ، ܪܒܐ ܒܣܡܬܐ ܝܠܗ. ܚܙܚ ܕܝܢ ܝܕܥ ܠܝ. ܣܒܒ ܐܢܝ 32 ܫܢ̈ܐ. إن شاء الله. ܘܡܘܕܝ ܐܚܪܢܐ ܒܥܝܬ، ܡܘܕܝ ܡܕܥܢܘܬܐ ܐܚܪܢܐ ܒܥܝܬܘܢ ܕܝܗܒܝܬܘܢ ܠܢ ܒܘܬ ܒܘܬ ܕܐܗܐ ܫܘܬܦܘܬܐ؟ ܫܘܬܦܘܬܐ ܐܝܟ ܕܝܘܢ ܒܐܡܪܐ، ܗܠܒܬ ܝܠܗ ܡܘܠܟܐ ܕܗܕܡ̈ܐ، ܦܝܫܬܐ ܝܠܗ ܦܪܝܥܬܐ. ܠܐ ܝܘܚ ܕܝܢܢ ܕܐܘܦ ܚܕ ܒܢܟܐ ܝܢ ܚܕ ܡܢܕܝ، ܘܒܨܘܪܐ ܚܙܝܬ ܠܗ ܐܘܐ ܡܢܕܝ ܓܘ ܕܘܟܢ̈ܐ ܐܚܪ̈ܢܐ. ܘܐܝܟ ܕܝܘܢ ܒܐܡܪܐ، ܡܠܝܢܬܐ ܝܠܗ ܐܚܢܢ ܕܐܬܚ ܚܙܚ ܐܘܚܕܕܐ ܬܪܝ ܝܘܡܢ̈ܐ ܓܘ ܫܒܬܐ. ܙܐ، ܐܝܟܐ ܒܚܙܚ ܐܘܚܕܕܐ، ܐܢ ܠܐ ܗܘܝܐ ܗܘܐ ܠܐܟܐ ܬܦܩܚ ܗܘܐ ܡܢܕܝ، ܪܒܐ ܡܢ ܝܬܝ ܛܠܝ، ܛܘܪܝܬܐ، ܗܡܙܡܝ، ܝܢ ܐܟܠܝ ܘܫܬܝ، ܡܘܪܝ ܚܕܐ ܥܕܢܐ ܒܣܡܬܐ ܡܗܢܝܢܬܐ ܓܘ ܕܐܗܐ ܕܘܟܬܐ. ܒܣܝܡܐ ܪܒܐ ܪܒܐ ܠܕܐܗܐ ܡܕܥܢܘܬܐ. ܒܣܝܡܐ ܪܒܐ ܐܬܝ ܕܐܬܐ ܠܘܟ ܩܡ ܝܗܒܬ ܠܢ ܐܗܐ ܦܪܣܬ ܕܝܗܒܚ ܚܕ ܢܘܗܪܐ ܒܘܬ ܕܐܗܐ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܒܣܝܡܐ. ܘܗܕܝܐ ܒܬ ܚܙܚ ܡܢܝ ܒܬ ܐܬܐ ܐܬܘ ܡܩܪܒ ܚܕ ܫܠܡܐ ܩܐ ܒܢܝ̈ ܐܘܡܬܢ ܓܘ ܕܘܟܬܐ ܕܗܘܝ. ܚܒܝܒܝ، ܘܗܕܝܐ ܝܬܝܒܐ ܝܠܗ ܥܡܝ ܡܝܩܪܐ ܥܡܢܘܐܝܠ ܝܫܘܥ، ܚܕ ܡܢ ܗܕܡ̈ܐ ܕܣܝܥܬܐ، ܩܕ ܡܩܪܒ ܚܕ ܫܠܡܐ، ܝܗܒܠ ܠܢ ܚܕܐ ܡܕܥܢܘܬܐ ܒܘܬ ܓܢܗ ܘܡܩܪܒ ܚܕ ܫܠܡܐ ܩܐ ܒܢܝ̈ ܐܘܡܬܢ، ܘܝܗܒܠ ܠܢ ܚܕܐ ܡܕܥܢܘܬܐ ܐܚܪܬܐ ܩܐ ܒܘܬ ܕܐܢܝ ܚܘܦܛ̈ܐ ܕܐܗܐ ܫܘܬܦܘܬܐ. ܦܩܕܘܢ. ܗܘܝܬܘܢ ܒܣܝܡ̈ܐ ܪܒܐ ܡܝܩܪܐ ܣܡܝܪ ܩܐ ܕܐܗܐ ܦܪܣܬ ܕܡܘܚܠܝܐ ܠܘܟܘܢ ܩܬܢ، ܐܬܐ ܠܘܟܘܢ ܚܕܐ ܐܘܪܚܐ ܪܒܐ ܝܪܝܟܬܐ ܡܢ ܣܘܝܕܢ، ܘܐܗܐ ܚܘܒܐ ܐܬܘܪܝܐ ܕܝܠܗ ܒܓܡܘܥܢ ܟܠܢ ܠܐܘܕܠܐ، ܒܚܙܝܐ ܝܘܚ ܩܕ ܐܬܝܬܘܢ ܠܐܟܐ ܓܘ ܕܐܗܐ ܒܝܬܐ، ܒܝܬܐ ܫܦܝܪܐ ܕܒܝܬ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ، ܘܪܒܐ ܚܕܝܐ ܝܘܚ ܐܚܢܢ ܚܕܡ̈ܐ ܩܕ ܡܙܘܝܚ ܠܢ ܩܡ ܟܡܐ ܝܪ̈ܚܐ ܒܝܘܒܠܐ ܕ100 ܫܢ̈ܐ ܕܫܬܐܣܬܐ ܕܐܗܐ ܒܝܬܐ. ܐܝܟ ܕܡܘܕܟܪܗ ܡܝܩܪܐ ܚܠܦ ܡܕܒܪܢܐ، ܠܝܬ ܚܕܐ ܫܘܬܦܘܬܐ ܐܚܪܬܐ ܦܝܫܬܐ ܝܠܗ ܗܠ ܐܕܝܘܡ ܝܘܡܐ ܓܘ ܐܝܬܘܬܐ ܐܝܟ ܐܗܐ ܫܘܬܦܘܬܐ ܕܝܠܗ ܦܝܫܬܐ. ܘܗܠܒܬ ܐܝܟ ܕܝܕܥܬ، ܟܠ ܥܒܕܘܬܐ ܒܥܝ ܠܗ ܗܙܪܝܬ̈ܐ، ܘܐܗܐ، ܐܢܐ ܗܙܪܝܬ̈ܐ ܓܪܫ ܠܗܘܢ ܡܢܢ ܩܘܪܒܐ ܕܚܕ ܫܢܬܐ ܘܦܠܓܐ ܥܡ ܗܕܡ̈ܐ ܕܣܝܥܬܐ، ܕܗܘܝܪܗܘܢ ܩܬܢ ܗܘܝ ܒܣܝܡ̈ܐ ܟܠܗ، ܕܦܠܚ ܠܗܘܢ ܩܘܪܒܐ ܠܫܬܐ ܫܒܥܐ ܓܢܬ̈ܐ ܚܘܐ، ܡܘܝܐ ܠܢ ܠܐܝܬܘܬܐ ܐܝܐ ܥܒܕܘܬܐ ܘܫܘܬܦ ܠܗܘܢ ܓܘܗ ܪܒܐ ܡܢ ܐܡܢ̈ܐ ܦܪ̈ܝܫܐ، ܒܐܘܪܚܐ ܕܕܪܡܐ ܕܐܝܬ ܗܘܐ ܠܢ ܠܐܟܐ، ܘܒܐܘܪܚܐ ܕܙܡܪܐ ܘܐܘܪܚܐ ܕܦܘܠܟܠܘܪ، ܪܩܕܐ ܐܬܘܪܝܐ ܕܓܢܢ. ܐܢܐ ܟܠܗ ܥܒܕܝܬ̈ܐ ܡܘܚܙܝܐ ܠܢ ܘܐܬܝܐ ܗܘܐ ܪܒܐ ܢܘܟܪ̈ܝܐ ܕܝܘܚ ܗܘܐ ܟܝܕܐ ܐܝܟ ܐܪܚܐ ܕܐܝܩܪܐ، ܕܝܗܘܐ ܩܝܘܡܐ ܕܐܗܐ ܐܬܪܐ ܡܢ alderman، ܐܝܬܢܝ ܝܠܗ ܚܘܪܕܩܢܐ ܝܥܢܝ ܕܚܕ ܗܘܦܪܟܝܐ ܕܝܠܗ ܐܝܐ ܫܘܬܦܘܬܐ ܓܘܗ. ܘܗܪ ܒܗܝ ܥܕܢܐ ܪܒܐ ܡܢ ܐܢܫ̈ܐ ܐܚܪ̈ܢܐ ܕܝܢܐ ܗܘܝܐ ܪܒܐ ܦܝܫܐ ܝܕܝܥܐ ܓܘ ܦܘܠܝܛܝܩܐ ܕܐܗܐ ܐܬܪܐ. ܫܘܬܦܘܬܐ، ܐܝܐ ܥܒܕܘܬܐ ܕ100 ܫܢ̈ܐ ܫܩܠ ܠܗ ܫܘܦܐ ܠܐܟܐ ܝܘܡܐ ܩܕܡܝܐ ܕܥܒܝܕ ܠܢ ܝܗܘܐ ܝܘܡܐ ܕܥܪܘܒܬܐ، 13 ܒܬܫܪܝܢ ܩܕܡܝܐ، ܫܢܬܐ ܕܥܒܪ 2017. ܝܘܡܐ ܩܕܡܝܐ ܝܗܘܐ ܝܘܡܐ ܕܥܪܘܒܬܐ ܠܐܟܐ، ܕܗܘܐ ܠܗ ܚܕ ܟܦܫܬܐ ܘܬܦܩ ܠܢ ܒܟܠܗ ܗܕܡ̈ܐ ܥܬܝܩ̈ܐ ܘܚܕܬ̈ܐ ܕܒܝܬ ܫܘܬܦܘܬܐ، ܘܦܝܫ ܠܗܘܢ ܟܝܕܐ ܟܠܗ ܒܢܝ̈ ܐܘܡܬܢ ܕܝܗܘܐ ܠܐܟܐ، ܟܠ ܚܕ ܕܡܚܒ ܗܘܐ ܡܩܪܒ ܗܘܐ ܗܡܙܡܢܗ ܘܬܚܡܢܬܗ ܒܘܬ ܕܐܗܐ ܫܘܬܦܘܬܐ، ܘܩܡ ܗܘܝ ܠܢ ܐܗܐ ܥܒܕܘܬܐ ܕܝܠܢܝܬܐ ܕܝܗܘܐ ܪܒܐ ܚܕܝܐ ܟܠܗ ܘܗܡܙܘܡܐ ܗܘܐ ܒܘܬ ܥܒܕܝܬ̈ܐ ܦܪ̈ܝܫܐ ܕܐܗܐ ܫܘܬܦܘܬܐ، ܘܗܪ ܒܗܝ ܥܕܢܐ ܗܘܐ ܠܗ ܦܪܣܬ ܩܕ ܦܪܣܩܠܐ ܕSBS ܕܡܝܩܪܐ ܘܝܠܣܢ ܝܘܢܢ، ܩܡ ܩܪܝ ܠܢ ܬܠܦܘܢ، ܕܥܒܝܕ ܠܢ ܚܕ ܬܦܩܬܐ ܐܢܐ ܥܡ ܡܝܩܪܐ ܪܒܝ ܘܣܝܠ ܫܡܘܢܘܦ، ܕܗܘܡܙܡ ܠܢ ܒܘܬ ܕܐܗܐ، ܒܘܬ ܝܘܒܠܐ ܕ100 ܫܢ̈ܐ ܕܐܗܐ ܫܘܬܦܘܬܐ. ܦܚܠܬܐ، ܐܗܐ ܝܘܕܥܐ ܐܝܟܐ ܝܠܗ؟ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ؟ ܠܐ، ܓܘ ܐܘܣܬܪܠܝܐ ܝܠܗ، ܕܘܝܠܣܢ ܝܘܢܢ. ܒܚܫܒܢ ܟܠܘܟܘܢ ܝܕܥܝܬܘܢ ܝܠܗ ܘܝܠܣܢ ܝܘܢܢ ܚܕ ܝܘܕܥܝܐ ܡܗܝܪܐ، ܘܗܘܐ ܒܣܝܡܐ ܪܒܐ ܩܕ ܩܪܝ ܠܗ ܘܕܟܪܗ ܩܐ ܫܘܬܦܘܬܐ ܘܛܠܒ ܠܗ ܩܕ ܥܒܕܚ ܗܘܐ ܚܕ ܬܦܩܬܐ ܡܢܗ. ܗܘܐ ܒܣܝܡܐ. ܘܝܘܡܐ ܕܬܪܝ، ܩܡ ܗܘܝ ܠܢ ܚܕ ܕܪܡܐ ܠܐܟܐ، ܝܘܡܐ ܡܛܪܢܐ ܝܗܘܐ ܘܠܐ ܝܗܘܐ ܒܣܝܡܐ، ܐܝܢܐ ܚܘܒܐ ܕܐܢܫ̈ܐ ܩܐ ܕܐܗܐ ܒܝܬܐ ܡܘܚܙܐ ܠܗ ܘܡܘܕܥ ܠܗ ܩܕ ܝܢܐ ܪܒܐ ܣܢܕܢ̈ܐ ܘܡܚܒܢ̈ܐ ܕܐܗܐ ܒܝܬܐ ܓܘ ܡܛܪܐ ܘܓܘ ܕܗܘ ܗܘܐ ܠܐ ܒܣܝܡܐ ܐܬܐ ܠܗܘܢ ܘܚܙܝܐ ܠܗܘܢ ܐܗܐ ܕܪܡܐ، ܐܝܟ ܕܡܘܕܟܪܗ ܡܝܩܪܐ ܐܕܘܪ، ܩܕ ܙܘܕܐ ܡܢ 200 ܓܢܬ̈ܐ ܐܬܝܐ ܗܘܘ، ܕܒܚܙܝܐ ܗܘܘ ܠܕܐܗܐ ܕܪܡܐ. ܘܐܗܐ ܕܪܡܐ ܝܗܘܐ ܒܘܬ ܫܬܐܣܬܐ ܕܒܝܬ ܫܘܬܦܘܬܐ ܐܘܡܬܢܝܬܐ ܕܐܟܝ ܐܬܐ ܠܗ ܠܐܝܬܘܬܐ، ܘܐܢܫ̈ܐ ܪܒܐ ܡܢܕܝܢ̈ܐ ܕܠܐ ܝܕܥܝ ܗܘܘ ܠܗܘܢ، ܝܕܥ ܠܗܘܢ ܕܐܟܝ ܐܬܘܪ̈ܝܐ ܐܬܐ ܠܗܘܢ ܘܫܘܬܐܣ ܠܗܘܢ ܠܐܟܐ ܓܘ ܕܐܗܐ ܡܕܝܢܬܐ ܕܫܝܟܓܘ. ܡܘܩܪܒܐ ܠܗܘܢ ܒܠܫܢܐ ܐܬܘܪܝܐ؟ ܠܫܢܐ ܐܬܘܪܝܐ، ܠܫܢܐ ܐܬܘܪܝܐ. ܘܡܢܝ ܝܠܗ ܟܬܝܒܐ ܠܗ؟ ܗܠܒܬ ܚܝܠ ܝܗܘܐ ܢܒܝܥܬܐ ܡܢܢ، ܐܚܢܢ ܦܪܨܘܦܐܝܬ، ܘܗܪ ܒܗܝ ܥܕܢܐ ܗܘܐ ܒܣܝܡܐ ܡܝܩܪܐ ܢܝܢܘܣ ܥܡܢܘܐܝܠ ܐܠܢܝܐ، ܗܘܐ ܠܗ ܐܘܢ ܟܬܝܒ ܠܗ ܣܝܢܪܝܘ ܘܟܬܒܬܐ ܕܕܪܡܐ ܟܠܗ ܐܘܢ ܟܬܝܒܐ ܠܗ، ܘܗܪ ܒܗܝ ܥܕܢܐ ܐܘܢ ܗܘܐ ܠܗ ܡܦܩܢܐ ܕܐܗܐ ܕܪܡܐ. ܪܒܐ ܡܢ ܛܠܢ̈ܐ ܫܘܪܟ ܠܗܘܢ، ܩܘܪܒܐ ܠܫܒܥܐ ܓܢܬ̈ܐ ܗܘܐ، ܚܕ ܡܢܕܝ ܪܒܐ ܫܦܝܪܐ ܡܘܚܙܐ ܠܗܘܢ. ܗܠܒܬ ܗܘܐ ܒܣܝܡܐ ܡܝܩܪܐ ܘܣܝܠ ܕܡܘܕܟܪܗ، ܡܘܕܥ ܠܗ ܒܘܬ ܫܟܠܐ ܫܦܝܪܐ ܕܗܕܡ̈ܐ ܥܬܝܩ̈ܐ ܕܫܘܬܦܘܬܐ، ܘܗܪ ܒܗܝ ܥܕܢܐ ܦܝܠܡܐ ܕܐܟܝ ܥܪܩܬܐ ܕܗܘܐ ܠܗ ܓܘ ܦܠܫܐ ܩܕܡܝܐ، ܕܐܟܝ ܐܬܐ ܠܗܘܢ، ܕܐܟܝ ܡܛܐ ܠܗܘܢ ܠܢܝܘܝܘܪܟ ܒܢܝ̈ ܐܘܡܬܢ، ܘܡܢ ܬܡܐ ܐܬܐ ܠܗܘܢ ܠܐܟܐ ܘܫܘܬܐܣ ܠܗܘܢ ܠܕܐܗܐ ܫܘܬܦܘܬܐ ܫܢܬܐ 1917. ܕܐܟܝ ܝܕܥ ܠܘܟܘܢ ܐܝ ܡܕܥܢܘܬܐ ܡܢ ܕܐܢܝ ܫܢ̈ܐ ܩܕܡܝ̈ܐ ܕܫܘܬܦܘܬܐ ܐܝܬ ܣܓܠܐ ܫܒܝܩܐ ܡܢ ܕܗܘ ܙܒܢܐ ܩܕ ܡܨܐ ܠܗܘܢ ܗܘܝ ܨܘܪ̈ܝܬܐ ܘܣܓܠ̈ܐ ܘܟܬܝܒܝ̈ܬܐ. ܡܘܕܟܪܝ ܩܡ ܚܕܟܐ ܩܕ ܪܒܝ ܒܣܝܠ ܐܝܬ ܠܗ ܪܒܐ ܣܓܠ̈ܐ ܘܪܒܐ ܐܝܐ ܘܗܪ ܫܘܬܦܘܬܐ ܒܓܢܗ ܐܝܬ ܗܘܐ ܠܗ ܣܓܠ̈ܐ ܩܕ ܐܚܢܢ ܚܘܡܝܚ ܗܘܐ ܘܡܨܝ ܠܢ ܐܝܟ ܕܝܕܥܝܬ ܠܝ ܪܒܐ ܡܢ ܒܢܝ̈ ܐܘܡܬܢ ܝܕܥܝ ܩܕ ܐܗܐ ܒܝܬ ܫܘܬܦܘܬܐ ܦܝܫܐ ܗܘܐ ܡܘܩܕܐ ܫܢܬܐ 1980. ܪܒܐ ܡܢ ܕܐܢܝ ܣܓܠ̈ܐ ܬܠܝܩܐ ܝܗܘܐ، ܐܝܢܐ ܪܒܐ ܡܢܝܗܝ ܓܡܥܚ ܗܘܐ ܐܚܢܢ ܒܕܘܟܢ̈ܐ ܐܚܪ̈ܢܐ ܦܪ̈ܝܫܐ ܛܠܝܒܐ ܠܢ ܡܢ ܗܕܡ̈ܐ ܥܬܝܩ̈ܐ ܕܒܝܬ ܫܘܬܦܘܬܐ، ܐܬܐ ܠܗܘܢ ܡܘܝܐ ܠܗܘܢ ܘܗܘܝ ܒܣܝܡ̈ܐ ܡܢ ܫܟܠ̈ܐ ܡܢ ܣܓܠ̈ܐ ܕܫܬܐܣܬܐ ܘܟܠ ܡܘܝܐ ܠܢ ܘܡܘܕܟܪܐ ܠܢ ܘܡܘܕܥܐ ܠܢ ܘܐܗܐ ܟܬܒܘܢܐ ܕܒܚܙܝܐ ܝܘܬ ܓܘ ܐܝܕܬܘܟ ܕܝܠܗ ܝܘܒܒܐ ܕ100 ܫܢ̈ܐ، ܪܒܐ ܡܛܥܢܘܝܬ̈ܐ ܓܡܝܪ̈ܐ ܐܝܬܢ ܒܘܬ ܕܝܗ ܘܗܡܙܡܝܬ̈ܐ ܦܪ̈ܝܫܐ ܗܠܒܬ ܝܠܗ ܒܠܫܢܐ ܕܝܢ ܣܘܪܝܬ، ܠܫܢܐ ܐܬܘܪܝܐ، ܘܗܪ ܒܗܝ ܥܕܢܐ ܝܠܗ ܒܠܫܢܐ ܐܢܓܠܫܢܝܐ ܕܐܗܐ ܐܬܪܐ ܕܚܕ ܡܢܝܢܐ ܪܒܐ ܓܘܪܐ ܡܢ ܒܢܝ̈ ܐܘܡܬܢ ܐܢܝ ܬܘܠܕܬ̈ܐ ܚܕܬ̈ܐ ܕܝܢܐ ܒܩܝܡܐ ܓܘ ܕܐܗܐ ܐܬܪܐ ܕܩܪܝ ܘܝܕܥܝ ܒܘܬ ܫܘܬܦܘܬܐ ܘܒܘܬ ܐܘܡܬܐ ܐܬܘܪܝܬܐ ܠܐܟܐ ܓܘ ܫܝܟܓܘ. ܐܝܬ ܗܘܐ ܠܢ ܝܘܡܐ ܕܬܠܬܐ، ܩܡ ܗܘܝ ܠܢ ܚܕܐ ܡܫܬܘܬܐ، main event ܒܩܪܝܐ ܝܘܚ ܗܘܐ، ܫܩܠ ܠܗ ܫܘܦܐ ܓܘ Crystal Palace، ܗܘܐ ܠܗ ܝܘܡܐ ܕ15 ܒܝܪܚܐ ܬܫܪܝܢ ܩܕܡܝܐ ܡܢ ܫܢܬܐ ܕܥܒܪ، ܪܒܐ ܡܢ ܙܡܪ̈ܐ ܙܡܝܪܗܘܢ، ܗܘܐ ܒܣܝܡܐ ܟܬܒܐ ܡܗܝܪܐ ܢܝܢܘܣ ܣܢܝܪܪܝ، ܡܢ ܚܘܒܗ ܩܐ ܕܐܗܐ ܒܝܬܐ ܟܬܒ ܠܗ ܙܡܪܬܐ ܒܘܬ ܝܘܒܒܐ ܕ100 ܫܢ̈ܐ. ܘܗܪ ܒܗܝ ܥܕܢܐ ܗܘܐ ܒܣܝܡܐ ܙܡܪܢ ܝܕܝܥܐ ܣܪܓܘܢ ܓܒܪܝܠ، ܗܘ ܡܘܬܒ ܠܗ ܗܘܙܐ ܝܢ ܩܝܢܬ̈ܐ ܩܐ ܕܐܗܐ ܙܡܪܬܐ ܘܙܡܝܪܐ ܠܗ ܒܐܝܩܪܐ ܙܡܪܬܢ ܡܘܚܒܬܐ ܦܬܢ ܫܒܘ ܥܡ ܣܪܓܘܢ ܝܘܚܢܢ. ܬܪܘܢܬܝ ܙܡܝܪܐ ܠܗܘܢ، ܗܘܐ ܠܗ ܐܝܟ opening ceremony، ܝܥܢܝ ܦܬܚܬܐ ܕܐܗܐ ܡܫܬܘܬܐ. ܘܗܘܐ ܠܗܘܢ ܩܐܠܢ ܪܩܕܐ، ܗܘܝܐ ܒܣܝܡܬܐ ܥܒܘܕܬܐ ܕܫܘܬܦܘܬܐ ܠܝܢܕܐ، ܐܘܦ ܐܝܢ ܦܠܚ ܠܗ ܪܒܐ ܩܫܝܐ ܩܕ ܡܘܝܐ ܠܗ ܠܐܝܬܘܬܐ ܚܕ ܝܗܠܐ ܕܪܩܕܐ، ܐܬܐ ܠܗܘܢ ܝܠ̈ܐ ܥܡ ܒܢܬ̈ܐ ܪܩܕ ܠܗܘܢ ܘܡܘܚܙܐ ܠܗܘܢ folklore ܕܝܢ ܩܐ ܐܬܝܢ̈ܐ. ܘܙܡܪ̈ܐ ܦܪ̈ܝܫܐ ܙܡܝܪܗܘܢ ܩܐ ܕܗܘ ܝܘܡܐ، ܘܦܪܩ ܠܗ ܥܒܕܘܬܐ ܒܡܩܪܒܬܐ ܕܕܫܢ̈ܐ ܩܐ ܟܠ ܡܕܒܪ̈ܢܐ ܕܝܗܘܘ ܐܬܝܐ، ܝܗܒܠ ܠܢ ܚܕ medal ܩܬܝܗܝ ܩܐ ܦܘܠܚܢ̈ܐ ܘܩܐ ܫܢ̈ܐ ܕܝܢܐ ܦܠܝܚܐ ܩܐ ܕܐܗܐ ܒܝܬܐ، ܒܝܬܐ ܐܘܡܬܢܝܐ، ܒܝܬ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܒܣܝܡܐ ܪܒܐ ܪܒܐ. ܒܣ ܐܝܬ ܠܝ ܚܕ ܒܘܩܪܐ. ܐܝܬ ܠܘܟܘܢ ܦܝܠܡܐ ܕܝܬܘܢ ܫܩܝܠܐ ܒܕܐܗܐ ܙܘܝܚܐ؟ ܐܝܬ ܠܢ ܦܝܠܡܐ، ܗܐ، ܐܝܬ ܠܢ ܦܝܠܡܐ، ܓܪܝܫܐ ܝܢܐ ܗܘܝ ܒܣܝܡܐ ܐܬܘܪ̈ܝܐ ܒܬܒܝܠ، ܡܝܩܪܐ ܐܕܡܘܢ ܘܗܘܪܡܙ ܗܣܘ، ܐܝܬ ܠܗܘܢ ܓܪܝܫܐ ܝܢܐ ܟܠܗ ܥܒܕܝܬ̈ܐ ܕܐܗܐ ܙܘܝܚܐ ܬܠܬܐ ܝܘܡܢ̈ܐ ܓܪܝܫܐ ܝܢܐ، ܡܘܬܒܐ ܝܢܐ ܠܚܕ CD. ܦܝܫܐ ܝܢܐ ܦܪܝܣܐ ܓܘ ܝܘܕܥ̈ܐ ܦܪ̈ܝܫܐ؟ ܦܝܫܐ ܝܢܐ ܦܪܝܣܐ، ܗܠܒܬ ܦܠܝܐ ܝܢܐ ܠܐܟܐ ܟܣܠܢ ܝܢܐ ܩܐ ܗܕܡ̈ܐ ܕܫܘܬܦܘܬܐ، ܘܗܠܒܬ ܐܢܝ ܡܘܬܒܐ ܝܢܐ ܓܘ ܦܪܣ ܚܙܘܐ ܕܝܗ ܕܐܝܬ ܠܗܘܢ ܐܬܘܪ̈ܝܐ ܒܬܒܝܠ، ܒܠܟܐ ܫܡܝܥܐ ܒܙܐ، ܐܢܝ 30 ܫܢ̈ܐ ܝܢܐ ܓܘ ܥܒܕܘܬܐ ܦܪܣ ܚܙܘܝܬܐ. ܠܐ ܫܡܝܥܐ ܒܙܐ، okay. ܐܝܢܐ ܐܝܬ ܠܗܘܢ ܝܠܗ local، ܝܥܢܝ ܝܠܗ ܚܕ ܕܠܐܟܐ ܝܠܗ، ܗܐ. ܘܐܝܬ ܠܘܟܘܢ ܦܝܫܐ ܡܢ ܕܐܢܝ CD؟ ܐܝܬ ܠܢ، ܡܨܚ ܛܠܒܚ ܠܗܘܢ ܡܢܝܗܝ ܡܝܬܝ ܠܗܘܢ، ܗܐ. ܪܒܐ ܛܥܢܢ̈ܐ ܕܡܝܢܬܐ ܒܬ ܗܘܚ. ܪܒܐ. ܐܢ ܝܗܒܝܬܘܢ ܠܢ ܡܢ CD، ܘܐܢ ܝܗܒܝܬܘܢ ܠܢ ܦܣܣܐ ܩܕ ܦܪܣܚ ܠܗ ܓܘ ܕܦܐ ܕܓܢܐ. ܪܒܐ ܨܦܝܝ، ܪܒܐ ܨܦܝܝ. ܛܠܒܚ ܡܢܝܗܝ. ܣܒܒ ܗܕܟܐ ܥܒܕܐ ܐܝܩܪܐ ܝܠܗ ܠܐ ܒܣ ܩܐ ܫܘܬܦܘܬܐ ܘܕܐܡ ܫܘܬܦܘܬܐ، ܒܠ ܐܝܩܪܐ ܝܠܗ ܩܐ ܟܠܗ ܐܘܡܬܐ ܐܬܘܪܝܬܐ، ܩܐ ܟܠ ܚܕ ܐܘܡܬܐ. ܘܚܕ ܡܢܕܝ ܐܚܪܢܐ ܒܥܝܢ ܡܕܟܪܢ ܩܕ ܣܦܪܐ ܐܬܘܪܝܐ ܝܕܝܥܐ ܡܝܟܐܝܠ ܡܡܘ ܟܣܠܘܟܘܢ ܝܠܗ. ܐܗܐ ܟܬܒܐ ܡܢ ܚܘܒܗ ܩܐ ܕܐܗܐ ܒܝܬܐ، ܟܬܒ ܠܗ ܐܗܐ ܟܬܒܐ ܒܠܫܢܐ ܕܣܘܪܝܬ ܘܚܕ ܟܬܒܐ ܪܒܐ ܪܒܐ ܫܦܝܪܐ ܘܠܫܢܐ ܥܪܒܝܐ ܡܕܢܚܝܐ، ܩܕ ܐܡܝܪܗ ܪܒܐ ܡܢ ܒܢܝ̈ ܐܘܡܬܢ ܒܩܪܝܐ ܝܢܐ ܠܫܢܐ ܕܥܪܒܝ، ܣܒܒ ܐܬܝܢܐ ܡܢ ܕܐܢ ܐܬܪ̈ܘܬܐ ܕܡܕܢܚܐ، ܩܕ ܟܬܒ ܠܗ ܒܬܪܘܝ ܠܫܢ̈ܐ، ܩܕ ܡܚܙܐ ܠܗ، ܡܘܚܙܐ ܠܗ ܚܘܒܗ ܘܐܝܩܪܗ ܩܐ ܕܐܗܐ ܒܝܬܐ، ܘܗܠܒܬ ܐܚܢܢ ܡܘܬܒܚ ܗܘܐ ܐܝܩܪܐ ܥܠܗ ܐܬܝܐ ܗܘܐ ܠܐܟܐ، ܡܘܩܪܒ ܠܗ ܚܕ ܡܡܠܠܐ ܒܣ ܕܠܫܢܐ ܐܬܘܪܝܐ ܘܐܢܢܩܝܘܬܐ ܕܠܫܢܐ ܐܬܘܪܝܐ ܩܐ ܥܡܢ ܐܬܘܪܝܐ ܠܐܟܐ. ܗܘܐ ܒܣܝܡܐ ܪܒܐ. ܒܚܕܘܬܐ ܓܘܪܬܐ ܡܨܢ ܕܐܡܪܢ ܩܕ ܪܒܝ ܡܝܟܐܝܠ ܡܡܘ ܝܠܗ ܪܚܡܝ ܘܐܝܬ ܠܝ ܪܒܐ ܐܝܩܪܐ ܩܐ ܥܒܕ̈ܐ ܕܝܗ ܐܘܡܬܢܝ̈ܐ ܘܩܐ ܥܒܕ̈ܐ ܣܦܪ̈ܝܐ. ܘܐܝܬܢ ܚܕ ܦܪܣܬܐ ܟܐ ܦܠܛܐ ܠܐܟܐ ܝܠܗ ܢܝܢܘܐ، ܐܢܐ ܩܘܪܒܐ ܠ40 ܫܢ̈ܐ ܟܐ ܦܠܛܐ، ܐܝ 50 ܫܢ̈ܐ ܒܠܟܢ ܦܚܠܬܐ، ܐܝܐ ܡܓܠܬܐ ܫܡܗ ܝܠܗ ܢܝܢܘܐ. ܢܝܢܘܐ ܟܬܒ ܠܗ ܚܕ report ܪܒܐ ܪܒܐ ܫܦܝܪܐ ܒܣ ܕܝܘܒܒܐ ܕ100 ܫܢ̈ܐ ܕܐܗܐ ܕܫܬܐܣܬܐ ܕܐܗܐ ܒܝܬܐ ܐܘܡܬܢܝܐ، ܘܒܚܙܝܬܘܢ ܝܠܗܘܢ ܠܐܟܐ ܕܐܟܝ ܝܢܐ ܦܝܫܬܐ ܟܬܝܒܬܐ ܘܥܡ ܫܟܠܐ ܘܥܡ ܝܘܒܒܐ ܕ100 ܫܢ̈ܐ ܕܫܘܬܦܘܬܐ. ܝܥܢܝ ܚܕ ܡܢܕܝ ܪܒܐ ܫܦܝܪܐ ܥܒܝܕܐ ܝܢܐ. ܗܘܝ ܒܣܝܡܐ ܢܝܢܘܐ magazine. ܐܝܐ ܓܘ ܟܠܝܦܘܪܢܝܐ ܟܐ ܦܪܣܐ، ܐܝܢܐ ܟܐ ܦܪܣܐ ܓܘ ܟܠܗ ܬܒܝܠ، ܕܘܠܗ ܐܝܐ ܝܠܗ. ܐܢܐ ܫܟܠܐ ܝܢܐ، ܘܐܝܬ ܗܘܐ ܠܢ team ܕbasketball، team ܕܝܗܠܐ ܕܓܘܬܐ ܕܐܩܠܐ ܐܝܬ ܗܘܐ ܠܢ ܠܐܟܐ، basketball ܨܠܡܢܘܢ، ܝܥܢܝ team ܕbasketball ܐܝܬ ܗܘܐ ܠܢ ܫܢܬ 1936. Senator، ܡܢܚܐ ܕsenator ܓܢ ܢܡܪܘܕ ܝܗܘܐ ܗܕܡܐ ܕܐܗܐ ܒܝܬܐ، ܝܗܘܐ ܚܕ ܡܢ ܛܠܢ̈ܐ ܕbasketball ܓܘ ܒܝܬ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܗܠܒܬ ܩܕܡܬܐ ܠܐ ܝܗܘܐ professional basketball ܠܐܟܐ، ܟܐ ܛܠܝ ܗܘܐ ܒܫܘܬܦܘܝܬ̈ܐ ܘܫܘܬܐܣ̈ܐ ܦܪ̈ܝܫܐ، ܟܐ ܛܠܝ ܗܘܐ ܥܡ ܐܘܕܠܐ ܓܘܬܐ ܕܩܠܬܐ ܬܢܚ ܠܗ ܝܢ basketball. ܐܘܢ ܝܗܘܐ ܚܕ ܡܢ ܛܠܢ̈ܐ ܘܝܗܘܐ ܗܕܡܐ ܥܬܝܩܐ ܕܐܗܐ ܒܝܬܐ. ܐܠܗܐ ܡܢܚ ܠܗ senator ܓܢ ܢܡܪܘܕ. ܐܠܗܐ ܡܢܚ ܠܗ. ܒܣܝܡܐ ܪܒܐ. ܘܗܪ ܒܗܝ ܥܕܢܐ ܐܝܬ ܗܘܐ ܠܢ team ܕܓܘܬܐ، ܒܗܡܙܡ ܫܒܩܢ ܪܡܢ ܐܘܫܥܢܐ ܗܡܙܡ ܒܣ team ܕܓܘܬܐ ܕܐܟܝ ܐܬܐ ܠܗ ܘܫܘܬܐܣ ܠܗ ܠܐܟܐ ܓܘ ܕܐܗܐ ܒܝܬܐ، ܡܢ ܕܐܗܐ ܒܝܬܐ ܦܠܝܛ ܠܗ team ܕܝܗܠܐ ܕܓܘܬܐ ܕܐܩܠܐ، ܘܛܠܢ̈ܐ ܪܒܐ ܡܗܝܪ̈ܐ ܦܠܝܛ ܠܗܘܢ ܘܪܒܐ ܓܠܒܘܝܬ̈ܐ ܥܒܝܕܐ ܝܢܐ ܩܐ ܒܝܬ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܪܒܐ ܨܦܝܝ. ܗܘܝܬܘܢ ܒܣܝܡܐ ܪܒܐ ܩܕ ܐܗܐ ܦܪܣܬ ܡܘܚܠܝܐ ܠܘܟܘܢ ܩܬܢ، ܒܡܚܝܠܘܬܢ ܕܡܨܝ ܠܢ ܚܕܟܡܐ ܡܛܥܢܝܬ̈ܐ ܡܩܪܒܚ ܠܗܘܢ ܩܡ ܝܩܪܘܬܘܟܘܢ. ܡܘܩܪܒ ܠܘܟܘܢ ܪܒܐ ܡܕܥܢܘܝܬ̈ܐ ܛܝܡܢ̈ܐ. ܒܣܝܡܐ. ܘܪܒܐ ܪܒܐ ܛܥܢܢ̈ܐ ܕܡܢܬܐ ܡܢܘܟ ܡܢܘܟܘܢ. ܒܣܝܡܐ ܪܒܐ، ܒܣܝܡܐ. Thank you. ܒܣܝܡܐ ܥܙܝܙܐ. ܒܣܝܡܐ.